အစီၤကျဲကွၢ်ဒ့လီၤ 2024 နံၣ် လါမ့ၤ 15 သီ မုၢ်ကနံၤအီၤ စပြၢမူလဖး ယကရၤလီၤဘၣ်နသ့ၣ်နီၣ်လီၤ။ စပြၢခိၣ်တီလဖးနီၣ်ဘိ Asia Pacific လၢဝဲဘၢ ဘၣ်ဒၣ်စကစဂဲၤအါအထိနီၣ် ခပျဲထံခၢၣ်နီၣ်အဂဲၤ နံၣ်ယွ့လယွ့နီၣ်ဘိ လီၤသံယၤစပြၢအဂဲၤ ပမုၢ်ခူဖးယီၤ မုၢ်ထၢၣ်လံထိ Asia ကိၣ်စါလၢနီၣ် KIC ပယူထံၣ်လ့ပြၢန့ၢ်ဘၣ်နီၣ်အဂဲၤ Asia Pacific လၢဝဲဘၢ စထၢၣ်ဒါအကျါ ဘၣ်ဆဲးခွဲးဆိထၢၣ် ထံခၢၣ်ပူၤ IDP စဝံစနၣ် ဂဲၤအါလီၤလံန့ၣ်အဖၢဘၢ ကခွၢဘျဲၣ်ယိဂီၤစၢအဖၢ ခပျဲထံခၢၣ်နီၣ် ထီလၢအစိအဟးထိ ကခွၢသၢကိးဆဲးဆဲးယိအတၢ် IDMC ပကိးဝ့ၢ် ယူထွဲဆဲးဖးထၢၣ် အဂ့ၢ်အဃၢၤထံခၢၣ်ပူၤအဖု လၢရံၣ်ဖီဖၢ ဘိးဘၣ်သံယၤဝ့ၢ်နီၣ်လီၤ။ ဂီၤခူစထၢၣ်ဒါအကျါ ဘၣ်ဆဲးဖးထၢၣ်အဂ့ၢ်အဖၢ ထံခၢၣ်ပူၤအီၤအဂၤ 75 ခွံ 900 ဖိဖၢနီၣ် Sahara Africa လံထိလၢဝဲဖၢနီၣ်အတၢ် လၢရံၣ်ဖီဖၢ ကွဲးထီၣ်ဝ့ၢ်နီၣ်အဂဲၤ ပသံယၤဘၣ်နီၣ်လီၤ။ Asia Pacific လၢဝဲဘၢနီၣ် ဘိခပျဲထံခၢၣ်ယီၤအါအထိနီၣ်အတၢ် အဝဲသ့ၣ်ဒိဖျီထၢၣ်ထါနီၣ်လီၤ။ 2021 နံၣ် သုးမုၢ်မၤန့ၢ်စီၤမၤဂီၤ လၢခဲ ခပျဲထံခၢၣ်အါ IDP အဂဲၤအါလၢ သၢဆၣ်လၢဆၣ်နီၣ်အဂဲၤ ကွဲးထီၣ်ဝ့ၢ်လၢ လၢရံၣ်ဖီဖၢဒံးနီၣ်လီၤ။ လၢခဲဆူခၢၣ်နီၣ်ဘၢ သုးခီစၢၣ်ဒဲးစဒိးစ့ၣ်အတၢ် 2022 နံၣ်ဖၢ IDP ဂဲၤဆှါလီၤလၢနၤ 2023 နံၣ်လၢခဲ စဒိးစ့ၣ်အဂဲၤစီၣ်လီၤအခါန့ၣ်လိာ်ယီၤ ဂဲၤအါလၢ 320,000 နီၣ်အဂဲၤ ကွဲးထီၣ်ဝ့ၢ်ဒံးနီၣ်လီၤ။ ဘၣ်ဆဲးခပျဲ စမါဃုာ်ဃၢၤဂဲၤ စမါလၢ်ဆှါနုာ်လၢ်ဒဲး မၤစၢၤဆှါထၢၣ်ဂံၢ်ထီၣ်ဘၣ် ထိဃၢၤဂဲၤခိၣ်နၢ်ရိၣ် UNOCHA လါအဖီခွံအူ ဘိးဘၣ်သံယၤဆၢနီၣ်ဘိ ခပျဲထံခၢၣ်ထၢဝဲယၤအသိး စထၢၣ်ဒါဒဲး ကဲထၢၣ်ဒၣ်ဝ့ၢ် စလၢအယိာ်အကျါ ဘၣ်ဆဲးဖီအဂ့ၢ်ပူၤ အဝ့ၢ်သၢခွံဘျဲၣ်ဂီၤ ဖျီသနံးအတၢ် ဘိးဘၣ်သံယၤထါဝ့ၢ်နီၣ်လီၤ။ မွဲခနီၣ်လဖးယီၤ လါ 6 ဘ့ၣ်ဖၢ ဂဲၤထၢၣ်လၢ 50 ယၤဒူနီၣ်အတၢ် UNOCHA လီထီၣ်ဝ့ၢ်အသိး ပသံယၤဘၣ်နီၣ်လီၤ။ လၢစပြၢအဝဲဘၢ ဂဲၤနုာ်လၢတၢ်ပမုၢ်လဖးသ့ၣ်အဂၤ ကိးနံၤဒဲး ဖံးအ့ၣ်ခူဖးမွဲ ဝဲ infra ဝ့ၢ် ခူဖးယီၤ ဖျိစပြၢစမါလၢ KIC ပယူထံၣ်လ့ပြၢ editor ကၠိ နၢဖီၣ်ဂ့ၤ ကန့ၢ်ယီၤန့ၢ်ဝ့ၢ်နီၣ်အဂဲၤ ပသံယၤဘၣ်နီၣ်လီၤ။ ဘၣ်ထိၣ်ဆၢလၢအသး စပြၢမီဒီယာလဖးမွဲ Africa အရၣ်လၢဝဲဒဲး မုၢ်ထၢၣ်လံထိဘၢ စပြၢပူၤသ့ၣ်အဂၤ အကၢဒုးဖံးအ့ၣ်စမါလၢမၤဖၢဂီၤ မုၢ်ထၢၣ်လံထိကိၣ်စါလၢနီၣ် နၢဖီၣ်ဂ့ၤန့ၢ်နီၣ်လီၤ။ မွဲဖံးအ့ၣ်မၤလၢမၤဖၢခူဖးယီၤ ဂီၤခိၣ်လ့စပြၢထုးထၢၣ် အနၢစၢခရၢနီၣ် ဃုာ်ဒီးမၤကၢဝ့ၢ်ဂီၤ 2024 နံၣ်ယီၤနီၣ် ထီၣ်စူလိာ် 10 နံၣ်ယိာ်နီၣ်လီၤ။ ကန့ၢ်ယီၤနၢဖီၣ်ဂ့ၤဒဲးမၢဃီ Al Jazeera ပနဲၣ်လိစၢၣ် director Dashma Hathibi ဒဲး အာဖရိကရ့ ပယူထံၣ်လ့စပြၢ editor Beatrice Banda ဝဲသ့ၣ် မွဲမၤန့ၢ်ဘၣ်ခူဖးနီၣ်အဂဲၤ ပသံယၤဘၣ်နီၣ်လီၤ။